ཏེ་ནེ་དེ་རིང་ང་ཞའི་པྲེས་ཀོན་ཕ་རེན་སི་བོར་ཤེས་སི་རྒྱུ་མཚན་པོ་ཁོ་རང་ཅི་ཨིན་ཟེར་ན། ཏེ་ནེ་ང་ཞ་ཊེ་རི་ཊོ་རི་ཡལ་ཀོང་རེས་ཝུ་མེན་ཀོང་རེས་ནང་ཏེ་ནེ་ཌིས་ཊྲིཀ་ཀོང་རེས་མ་ཧི་ལའི་ཉིས་ཀའི་ཟུང་འབྲེལ་ལ་ཏེ་ནེ་མདང་དེ་རིང་ཡང་ང་ཏང་ཚང་མ་རྒྱུས་ཨིན་ནོག་གི་སེན་ཊར་གོ་མེན་ཊི་ལྡི་ལི་ཀ་ཏེ་ནེ་སལ་ཡངས་པ་ཡ་ནི་རེས་ལར་བུ་མོ་གུན་ནི་ཀ་ཅི་མི་འོས་པ་རེག་སོང་ཏེ་ཀ་ཏེ་ནེ་ཀ་ནུན་ནང་བཞིན་ཁོང་ཀ་མི་འོས་པ་ཆ་ཁན་ནི་ནང་བཞིན་ཨེག་ཤན་ནེན་གོས་ཟེར་ཁན་ནི་པྲོ་ཊེསྚ་ཞིག་འགྲུལ་ཨིན་ཡོད་རེ་ནོག། ཏེ་ནེ་ང་ཞ་ཏེ་རི་གཱར་ཌིང་པྲེས་ཀོན་ཕ་རེན་སི་པོ་ཨིན། ཅིག་པ་ང་ཞ་ཁོང་ན་ཨེས་ཨེ་མ་ཧི་ལ་ཀོང་རེས་ཁོང་ན་བོ་སཔོར་ཊ་སྟན་ཅེས་ནང་ཏེ་ནེ་ཡུ་ཆ་ཅེས་སི་རྒྱུ་མཚན་པོ་ཅི་ནོག་ཏེ་ཚང་མ་ངས་ལ་དྭགས་སི་ན་ཟེར་རེ་ལ་དྭགས་སི་མི་མང་གུན་ལ་ཅི་སོང་ཀྱག་ཅི་ནོག་རྒྱུ་མཚན་ཅི་ནོག་གོ་མ་ན་པ་ལ་ཅི་མདོར་བསྡུས་ཤིག་ངེ་ཞ་ཞུ་ཅེས་སི་གོ་ཤིས་ཞུ་ཨིན། ཏེ་ནེ་ཚང་མ་སང་སྔན་ལ་འི་པྲོ་ཊེསྚ་པོ་ཁོ་རང་ཅི་ཕི་ཡ་ཤུ་རུ་སོང་ཀ་ནོག་ཟེར་ན། ཏེ་ནེ་པྲོ་ཊེསྚ་ནམ་ཤུ་རུ་སོང་ཀྱག་འི་ཧ་ཙ་བོ་ནམ་སོང་ཀྱག་ཞུ་ན། ཏེ་ནེ་ 13 20 ཨབ་རིལ་ 2013 ང་འི་པྲོ་ཊེསྚ་པོ་ཤུ་རུ་སོང་ཀྱག། པྲོ་ཊེསྚ་པོ་སུས་ཅོས་ཀྱག་ཅི་ཕི་ཡ་ཅོས་ཀྱག་ཞུ་ན་ཀ་ཏོ། ཏེ་ནེ་ 2013 ཨབ་རིལ་ 2013 ལ་པྲོ་ཊེསྚ་ཤུ་རུ་སྐྱོད་ཀྱག། ཏེ་ནེ་ཅི་ཕི་ཡ་ཨིན་ནོག་ཟེར་རེ་རྒྱུ་མཚན་པོ་ཞུ་ན་ཀ་ཏོ། ཏེ་ནེ་ང་ཏང་ཨིན་ཌི་ཡའི་ནང་ང་ཏང་བུ་མོ་རེས་ལར་པེལ་ཝན་ཡ་ནི་སལ་ཡངས་རྩེ་ཁན་བུ་མོ་དྲག་པོ་རེག་ན་ཉམ་པོ་ཁོང་ཀ་མི་འོས་པ་སོང་ཀྱག། ཏེ་ནེ་ཇེ་སེ་ནོག་ང་ཏང་ཨིན་ན་བུ་མོ་གཉིས་ཡོད་ཀྱག། ཏེ་ན་བི་ནེཤ་བྷོ་གཊ་ནང་སག་ཤི་མ་ལིག་ཟེར་ཧ་ལེ་ལེ་སག་ཤི་མ་ལིག་ཟེར་ཁན་བོ་ཏེ་ནེ་ཨིན་ཌི་ཡའི་ཕི་མེལ་ཨིན་ན་ཕརསྚ་ཨོ་ལིམ་པིག་མེ་ཌལ་ལིསྚ་པོ་ཨིན་ཀྱག། ཁོང་ཀ་ཏེ་ནེ་ཨིན་ན་ད་ཁོང་རང་སལ་ཡངས་པ་ངོ་ནེ་ཚོགས་པ་ཞིག་ཡོད་ཀྱག་ཡ་ལེ། ཏེ་ཚོགས་པའི་ཅིཕ་ཡ་ནི་ཚོགས་པའི་ཅིཕ་བོ་ཆེན་མོ་ཡང་ཏེ་ན་ཉམ་པོ་ཏེའོ་བྲིཇ་བྷུ་ཤན་ཤ་རན་སིང་ཟེར་ཁན་ནི་མི་ཡོད་ཀྱག། ཀ་བོ་སུ་ནོག་ཟེར་ན་ཏེ་ཚོགས་པ་བོའི་ཅིཕ་ཨིན་ནོག། གཉིས་པ་ཏེ་ནེ་བི་ཇེ་པི་ཡུ་པི་ནང་ཨེམ་པི་ཨིན་ཀྱག་ལེ། ཡུ་པི་ཨེམ་པི་བོ་ཨིན་ཀྱག། ཏེ་མི་བོ་ཏེ་པོསྚ་ཆེན་མོའི་ཀ་དུག་སེ་བུ་མོ་གུན་ལ་མི་འདྲ་མི་འདྲ་མི་འོས་པ་ཅོས་སེ་པ་ཝར་བོ་མི་ཞོ་ཅོ་ཅེས་སི་གོ་ཤིས་ཅོ་ཀྱག་ཡ་ལེ། ཇེ་སེ་འི་ཨིན་སི་ཌེནྚ་བོ་ཀ་ཟུག་སོང་ཀྱག་ཟེར་ན། ཏེ་ནེ་འི་ཙོགས་ཨིན་སི་ཌེནྚ་ཅིག་ཅིག་མེན་པ་ལན་ཕོག་ 15 སྟན་དུག་ལེ། ཨིན་ན་ཅི་ཅོས་སེ་ཟེར་ཀྱག་ཡ་ལེ། མེན་བོ་ཅོ་ཀྱག་ལེ། ཁོའི་པ་ཝར་བོ་མིས་ཡུས་ཅོས་སེ་ཏེ་ཀུར་སི་ཕའི་དཱ་ག་ལཏ་ཇ་གེ་ན་ཕའི་དཱ་ཨུ་ཐ་ཡི་ཅོས་སེ་བུ་མོ་ལ་ཏེའོ་ཟེར་རེད་ཀྱག་གི། ཨེ་ཟུག་ང་ན་ཡམ་བོ་མ་ལབ་འབྲེལ་བོར་ན་ཟུག་འབྲེལ་བོར་ཟེར་རེ་ཨེ་ཟུག་ཁོ་ཨེ་ཟུག་ཏང་ཀྱག་ཡ་ལེ། ཨོ་ཕར་ཏང་ན་ངས་པྲོ་ཕེ་ཤ་ནལ་ཏེ་ལ་སི་ན་ཅི་ཏོང་ཕའི་དཱ་ཏེན་ཟེར་རེ་ཏེ་ཕའི་དཱ་ཨུ་ཐ་ཡི་ཅོ་ཅེས་ཅིག་ཅོ་ཀྱག་ཡ་ལེ། ཡང་ཏེའོ་མེན་པ་སེག་ཅུ་ཨལ་ཧ་རེས་མེནྚ་ཟེར་ནོག་ཡ་ལེ། སེག་ཅུ་ཨལ་ཧ་རེས་མེནྚ་བོ་ཀ་ཟུག་ཤིག་ཡ་ཆ་ནོག་ཟེར་ན། སི་རིབ་ཟུག་འབྲེལ་བོ་བོར་ཅེས་མེན་པ་བུ་མོའི་ཀ་མི་འོས་པ་མོ་ལེས་ཊེ་ཤན་ཅོ་ཅེས་ཡང་ཚོ་ཅ་ཅེས་བུ་མོའི་ཀ་བོ་ཇ་བུ་མོའི་ཨེ་ཟ་དི་ཀ་ཨེ་ཟུག་ཆ་ཅུག་ཅེས་སི་ཕི་ཡ་ཏེ་ནེ་ཁོའི་ཡོང་ཅེས་མེན་ན་ལེ། ཟུགས་པོའི་ཀ་པ་ཏི་ཀ་ང་ཏང་པ་ཏ་ཡོང་ང་ནོག་ཏེ་ཚང་མའི་ཀ་ལག་པ་མི་ཐུག་ཅེས་ཏེ་ཟུག་བུ་མོ་མིས་ཡུས་ཅོ་ཅེས་སི་གོ་ཤིས་ཅོ་ཀྱག་པ་ཁོ་ཏེ་པོསྚ་པི་ཀ་དུག་སེ་ཡ་ལེ། ཏེ་ནེ་བུ་མོ་གུན་ནི་འི་ཙོགས་ལ་ང་ཏང་འི་ཁོང་ཀ་མི་འོས་པའི་ཆ་ན་ང་ཏང་ཅུབ་ཅ་རེ་མ་དུག་པ་ཁོང་འི་ཀ་ཨེག་ཤན་ནེན་གོས་ཟེར་རེ་ཁོང་པྲོ་ཊེསྚ་ལ་དུག་ཀྱག་ཡ་ལེ། 23rd April 2013 ཏེ་ན་ཕར་ལ་པྲོ་ཊེསྚ་ལ་དུག་སེ་ཨ་མུ་མན་མ་ན་སུ་ཞིག་བུ་མོ་ཞིག་ག་མི་འོས་པའི་ཆ་ན་ཅབ་ཁོང་ཞུ་རྒྱ་ཏང་ན་ཡམ་བོ་ཨེཕ་ཨའི་ཨར་ད་ཤ་གོས་ལེ། པྲོ་ཊེསྚ་ཅོ་གོས་ཅེས་སི་ནོ་བད་པོ་ཁོ་རང་ཡོང་མང་གོས། ཅབ་བུ་མོའི་ཀ་མི་འོས་པའི་ཆེད་ན་འི་ཙོགས་ཏེའང་བུ་མོ་འི་ཙོགས་ཀ་བོ་ཏེ་ཊའིམ་མི་ཀ་ཁོང་མེ་ཌལ་བི་ཟུག་ཁྱོང་ཙ་ན་ཏེ་ནེ་ཨིན་ཌི་ཡ་མིང་རོ་ཤན་ཅོ་ཁན་ནི་ཏེ་ཙོགས་བུ་མོ་རེ་ཀ་མི་འོས་པ་ཆ་ན་སུ་ཞིག་ཆ་ནང་ཅབ་ཨེག་ཤན་ལ་ཡོང་གོས་པ་འི་ཙོགས་མ་ཅོས་པ། ཧ་ལམ་ཁོང་ཟླ་ཅིག་ཐལ་ 13 ཨབ་རིལ་ 2013 ན་ཕར་ལ་པྲོ་ཊེསྚ་ལ་དུག་སེ་ཡང་ཨེཕ་ཨའི་ཨར་མ་ཏང་ང་ཅང་ཨེག་ཤན་མ་ནེས། འི་མི་ཀ་སུའི་ཁེ་ལབ་འི་བི་ཇེ་པི་ཨེམ་པི་ཞུགས་སེ་ནོག་ཏེ་ཁེ་ལབ་འི་ཙམ་པྲོ་ཊེསྚ་ཅོ་ནི་ཅི་སང་ཨེཕ་ཨའི་ཨར་མ་ཏང་པ་སང་ཁོང་ཨ་ཀས་འུན་ལ་ཐུག་སེ་ཡ་ལེ་ཨེཕ་ཨའི་ཨར་ཏང་ཅེས་ཨ་རེསྚ་ཅོ་ཅེས་ལྟ་པོ་རང་ལེ་ཨེཕ་ཨའི་ཨར་དར་ཇ་ཅོ་ཅེས་སི་ཕི་ཡ་སུ་པྲིམ་ཀོརྚ་ཚུགས་པེག་སོང་སེ་སུ་པྲིམ་ཀོརྚ་རི་ཨོར་ཌར་ཁྱོངས་སེ་མ་ནེ་ཨེཕ་ཨའི་ཨར་མ་ཏང་ཀྱག། ད་ང་ཏི་སྣ་ཟུག་པོ་ང་ཏི་སོ་ཨེ་ཟུག་པོ་ཨིན་ཌི་ཨེ་ཟུག་པོ་ཀ་ཟུག་ཤིག་གུ་རེ་ནག་ལེ། ཇ་བུ་མོའི་ཀ་འི་ཙོགས་མི་འོས་པ་སོང་ཟེར་རེ་ཨེ་ལི་གེ་ཤན་ཏང་སེ་ན་ཅོས་མ་ཅོས་ཏེ་ཚང་མ་ཀེ་སི་ཇུག་པ་ཁོ་རང་ལྟ་ཅེས་སོང་། ཀམ་སེ་ཀམ་ཨེཕ་ཨའི་ཨར་དར་ཇ་ཅོས་སེ་ཁོ་ཨ་ཟུམ་སེ་ཁྱོང་ཅེས་ལྟ་ཅོ་གོས་པ་ལེ། ཅི་ཕི་ཡ་མ་ཅོ་ནོག་ཟེར་ན་འི་གོ་མེན་ཊ་ཏེ་ཚང་མའི་ཀ་ངའི་སྟིང་ན་ཡོད། ཏེ་ནེ་མདང་ 28 ཨབ་རིལ་ 2013 སི་ཀ་ཏེ་ནེ་སུ་པྲིམ་ཀོརཊ་ཊི་ཅིཕ་ཇས་ཊིས་སི་ཨོར་ཌར་སལ་ལ་ནེ་ཉམ་པོ་ཀི་ཨིན་ན་FIR ཆ་གོས་ཨིན་ན་ཨིན་ཝེས་ཊི་གེ་ཤན་ཆ་གོས་ཟེར་རེ་FIR བཏང་སེ་ནོག་ཡ་ལེ། ཏེ་ནེ་FIR བཏང་སེ་སྟིང་ནེ་ཨིན་ན་ཨི་བོ་ཉེ་ཞ་ཧ་གོ་གོས་ཤེས་ཁག་ཅན་ཨིན་ནོག། ད་ཨིན་ན་མོ་ལེས་ཊེ་ཤན་ཏེ་ན་ཀམ་པླེན་སུ་ནའང་བོ་བུ་མོ་ཞིག་ག་མི་འོས་པ་སོང་། ཏེ་ན་མའི་ནར་རང་ཡོད་ཀྱག་ལེ། ལོ་མ་ནོན་ཀ་ནི་བུ་མོའང་ཡོད་ཀྱག། ཀ་བོ་མའི་ནར་ཀ་མའི་ནར་རི་ཨ་གེན་སི་སེག་ཅུ་ཨལ་རི་ལེ་ཊེཌ་ཨོ་ཕེན་སི་ཆེད་ཏེ་བོ་ལ་པོག་སོ་ཨེཀྚ་ཟེར་ཁན་ཨེ་པི་ལི་ཀེ་བལ་ཆ་ནོག་ཡ་ལེ། ཨིན་ན་ཨ་རེསྚ་མི་ཆ་ཆ་སེ་ཨི་FIR བོ་དར་ཆ་ན་ཆ་སོང་མ་ན་ཉམ་པོ་ཨ་རེསྚ་མ་ཅོ་ཅང་ཅ་ར་མེད་ཀྱག། ཟུམ་གོས་སེ་ནོག་ལེ། ཏེ་པུ་ལིས་སི་ད་རུང་མ་ཟུམ་མ་དོ། 28 ཨཔ་རིལ་2013 ལ་སུ་པྲིམ་ཀོརཊ་ཊི་ཌའི་རེག་ཤན་བཏང་སེ་ན་FIR དར་ཅོས་ཀྱག། ལེ་ཀིན་ཏེ་མི་ད་རུང་མ་ཟུམ་མ་ནོག། མ་ཟུམ་མ་ཅི་ཡ་མ་ཟུམ་མ་ནོག། ད་གོར་མེན་ནི་ཕེ་ལི་ཡར་ལ་གཟིགས་སང་ཨིན་ན་ཡ་ལེ། མི་འོས་པ་ཙམ་ཞིག་ཆེ་ནག་བུ་མོའི་ཀ་ཨི་ཙོགས་ཤིག་བྱུང་ན་ཁོའི་ཀ་མི་འོས་པའི་ཆ་ན་ཨིན་ན་ཨེག་ཤན་ལེན་གོས་ཟེར་རེ་ཀམ་པླེན་སོང་སེ་FIR སོང་སེ་སྟིང་ནེ་མ་ཟུམ་མ་ནོག། ཅི་ཡ་མ་ཟུམ་མ་ནོག་ཟེར་ན་ཨི་སུའི་མི་ཨ་གེན་སི་ཧེ་ཟུག་པོ་བཏང་དོ་BJP MP UP MP གི་བཞུགས་སེ་ནོག་ཡ་ལེ། ཁོང་ང་ཕྱོགས་སྐྱོར་ཅོ་ཅེས་སི་ན་བུ་མོ་ནི་ཨི་ཙམ་མི་འོས་པ་ཆ་ནང་ཐོ་ལ་པད་ན་ཛར་ཨན་དཱཛ་ཅོས་སེ་སེན་ཊྲལ་གོར་མེན་ནི་PM ཨིན་འགྲོ་སུ་ཨིན་འགྲོ་སི་ཊེཊ་མེན་ཅིག་ཅིག་མ་བཏང་ནོག། ཡ་མེད་ན་ཁོང་ང་སཔོར་ཊ་མ་སྟན་ནོག་ཡ་ལེ། ད་སྐྱོད་ཏེ་ནེ་ང་ཅ་ཏེའོ་དམའ་འབེབས་ཅོ་ཅ་རག་ཅིག་པ་ད་ད་ར་བུ་མོ་ཞིག་ག་མི་འོས་པའི་ཆ་ན་སུ་པྲིམ་ཀོརཊ་ཅིག་ཚུགས་པའི་ཆ་ན་ཉན་ཁན་ཅིག་ད་ཆེན་ཏེ་ན་FIR དར་ཅོ་རང་ཨིན་སཱབ་ཇས་ཊིས་སི་ཕི་ཡ་སུ་པྲིམ་ཀོརཊ་ལ་སོང་སེ་ཨོར་ཌར་ཁྱོང་། ཧའི་ཀོརཊ་ལ་སོང་སེ་ཌའི་རེག་ཤན་ཁྱོང་། ཀོརཊ་ཅིག་ལ་སོང་སེ་ཌའི་རེག་ཤན་ཁྱོང་། ལེ་ཀིན་ཨིན་ན་ཨིན་ཝེས་ཊི་གེ་ཤན་ཁོ་རང་སི་ཊཱཊ་མ་ཆ་FIR མ་ཆ་སུ་པྲིམ་ཀོརཊ་ལ་ཆ་གོས་ན་ཨམ་མི་ག་ཆ་ཉན་ཅེས་ཤིག་ཨིན་ནོག་ལེ། དེ་ན་དེ་བ་ཨི་ཟུག་སུའི་ཀ་མི་འོས་པ་ཆ་ན་ཨི་ཙོགས་ལ་ཅང་ཆ་ཆ་མི་ནུག་ཟེར་རེ་མི་འོས་པ་ཁུར་རེ་དུག་ཟེར་ན་ཅུག་ཅ་རེ། ཏེ་ཚང་མ་ང་མ་ཧྲན་ཏེ་དམའ་འབེབས་ཅོ་ང་ཅ་མེ་ཧི་ལ་ཀོང་རེས་སི་ཕྱོགས་ནེ་དམའ་འབེབས་ཅོ་ཅེས་རག། ཏེ་ནེ་ཨི་བོ་ཅི་ཡ་ཨི་ཟུག་ཆ་མ་ཅུག་ག་ནོག་ཟེར་ན་ཅིག་པ་ད་ཁོང་རི་མི་ཁོང་ཀ་ཀྲི་མི་ནལ་བེ་ཀ་སར་བཏང་ཅེས་སུ་བིག་ཊམ་མིན་ཏེའོ་ན་ཛར་ཨན་དཱཛ་ཅོ་ཅེས་པོ་མ་ཨབ་སོས་སི་སྤེ་ར་ཚོར་ར་ནོག་ཡ་ལེ། ཅིག་ད་ཨི་བོ་སྐྱོད་ཡ་ལེ། ཅིག་པ་ན་སྔན་ལ་ང་ཏང་ཚང་མ་སྔན་ལ་མཐོང་སེ་ནོག་གི་ཨི་རེས་ལར་གུན་ཀ་འོ་ནི་ང་ཏང་ཨིན་ཌི་ཡའི་མིང་ཧ་ལ་ལེ་སྟེགས་རོ་ཤན་ཅོས་ཏེ་མི་འོ་ནི་ཏེ་འོ་ནི་སྔན་ལ་གོ་མ་མེ་ཌལ་གུན་ཁུར་རེ་ཡོང་ཙ་ན་ང་ཏང་ན་རེན་དར་མོ་དི་PM སྐུ་མདུན་ནི་ང་ཏང་གཟིགས་སེ་ནོག། ཏེ་ན་ཁོང་ངི་BJP སི་ལོ་གན་ཞིག་ཡོད་དེ་ནོག་པ་ལེ། बेटी बचाओ बेटी पढ़ाओ। बेटी क्या बचाएंगे ལེ། बेटी का नाजायज़ बेटी ཏེ་སི་ལོ་གན་སི་ཨ་གེན་སི་ཁོ་རང་སེན་ཊྲལ་གོར་མེན་ཊི་ཅོས་སེ་ནོག་སམ་མེ་ནག། ཨི་ཙོགས་སི་ཧར་ཀད་གུན་ཅོ་ན་बेटी बचाना गवर्नमेंट का काम है ལེ། སྐྱོད་ད་ལེ། बेटी ཀ་ཟུག་བ་ཅ་ཡི་ཅན་ཏེ་ཚང་མ་གོར་མེན་ནི་ལས་སོང་ཏེ་ཚང་མ་ཕེ་ལི་ཡར་ཨིན་ནོག། ཨི་ཚང་མའི་ཀ་ན་ང་ཏང་གཟིགས་དགོས་ཤ་ནོག། ཅི་སོང་སེ་ནོག། ཨིན་ན་ཀྲི་མི་ནལ་སི་ཀ་སར་བཏང་སེ་ཁོང་ངི་མི་བ་ཅ་ཡི་ཅོ་ཅ་ཁོང་ངི་པར་ཊི་མི་བ་ཅ་ཡི་ཅོ་ཅ་ཁོང་ངི་ཨི་མེཇ་པོ་ཁ་རབ་ཆ་མི་ཅུག་ཅ་སེ་པ་ཨི་བིག་ཊམ་གུན་ཀ་འོ་ནི་ཀ་མི་འོས་པ་སོང་ཏོང་ཟ་ཅིག་ཐལ་ཟ་གཉིས་ཧ་ལམ་ཟ་གཉིས་ཤ་ཁྱི་ཤི་ནི་ཅིག་པྲོ་ཊེསྚ་ལ་ཡོད་ན་ཁོང་ཕད་མ་ཟེར་ར་དུག་སེ་ནོག་ཡ་ལེ། སྐྱོད་ད་ལེ། ད་ཏེ་बेटी बचाओ बेटी पढ़ाओ ཁོ་རང་ངུ་ནི་མོ་དི་གོར་མེན་ནི་མོལ་ལ་མི་དུག་ཨ་ལེ། མོ་དི་ཇི་ཀི་बेटी बचाओ बेटी पढ़ाओ ཟེར་ན་बेटी बचाना ཀ་ཟུག་བུ་མོའི་ཀ་མི་འོས་པ་ཆེ་ཏེ་ཚང་མ་གོར་མེན་ནི་ལས་ཨིན་ནོག། ཏོ་ང་ཏང་ཕེལ་ཆ་ཁན་བོ་མཐོང་དུག། ད་बेटी पढ़ाओ ནི་གོར་མེན་ནི་ཅི་ཅོ་ཅ་ལེ། རང་ངི་ཨ་བ་ཨ་མ་སིལ་ཅུག་སེ་ནོག། ཕྲུ་གུ་ཚང་མ་ཏེ་ཚང་མ་རང་ངི་པེ་རེནྚ་སི་བཀའ་དྲིན་ཨིན་ཡ་ལེ། ད་སི་རིབ་གོར་མེན་ལ་ཨི་ཟུག་པིན་ན་ཅོ་གོས་ཤེས་པོ་बेटी बचाओ ཏོ་ཕུལ་ཕིལ་ཆ་གོས་ཤེས་པིན་པ་ཏེ་ནང་མ་ཅོ་ཨ་ཁོང་ཅང་དག་ས་ཚུགས་པའི་FIR དར་ཅོས་ཏོའང་ཁོང་ངི་ཟུག་གི་སེ་ཧ་ལམ་གྱི་ཅང་སུ་པྲིམ་ཀོརཊ་ལ་མ་ཆ་ནང་ཅི་ཆ་FIR ཆ་གོས་ཤེས་པོ་ང་ཏང་མི་མང་ལ་ཉལ་ལ་ཏེའོ་ཧ་གོ་གོས་ཤ་ནོག། མི་ཡི་ཀ་མི་འོས་པའི་ཆ་ན་པུ་ལིས་སི་ཀ་ཀམ་པི་ལེན་ཅིག་ཁུར་རེ་ཆ་ན་ཏེ་ཀ་FIR ཅད་གོས་ས་ནོག་པུ་ལིས་ལ་ཡ་ལེ། ཏེ་ན་བ་ཀི་ཨིན་ཝེས་ཊི་གེ་ཤན་ཅོས་སེ་ཨིན་ན་ཅོས་སོག་མ་ཅོས་སོག་ཏེ་ཚང་མ་པུ་ལིས་སི་ཨིན་ཝེས་ཊི་གེ་ཤན་ཅོས་སེ་ཀོརྚ་ལ་གལ་ཅེས་ཀོརྚ་ཨིན་ན་ཅོས་སོག་མ་ཅོས་སོག་ཟེར་ཅེས་པོ་ཁོ་ཁྲིམས་ཁུངས་ཨིན་ལ་ཟིན་ཡ་ལེ། ཏེ་ཀ་ཚུགས་པའང་ལྷེབ་མ་ཅུག་ག་ཨི་ཙོགས་ཆ་ན་ཏེ་ནེ་ད་FIR བཏང་སེ་སྟིང་ནང་དང་28 ཨེབ་རིལ་ 2013 སེ་ན་FIR སོང་སེ་སྟིང་ནང་ཨི་མི་སུའི་ཨ་གེན་སི་ཨི་ཀམ་པི་ལེན་བོ་བཏང་སྟེ་ཨ་རེསྚ་མ་ཅོས་པ་སང་ཏེ་ནེ་ཨི་པྲོ་ཊེསྚ་ཅོ་ཁན་ནི་བུ་མོ་ཚང་མ་ཨིན་ན་ཚང་མ་ཨི་པྲོ་ཊེསྚ་ཅོ་ཁན་བོ་ཏེ་ཧ་གོ་སེ་ནོག། ཏེ་ཚང་མ་སཔོརྚ་ལ་ཡོང་སིན་སི་རིབ་BJP གོར་མེན་མེ་ནེ་ཡ་ལེ། ཁོང་ཅི་ཡ་སཔོརྚ་ལ་མ་ཡོང་ང་ནོག་ཟེར་ན་ཅི་ཡ་ཟེར་ན་ཀམ་པི་ལེན་བོ་སུའི་ཁེ་ལབ་སོང་། ཏེ་ཁོང་རི་མི་སོང་པ་སང་ཏོ་བ་ཅ་ཡི་ཅོ་ཅེས་སི་ཅག་ཀ་རེ་ན་ཨི་ཟུག་མ་སོང་ཡ་ལེ། ཏེ་ནེ་དང་ཨིན་ན་ཨ་རེསྚ་མ་ཅོས་FIR སོང་སེ་སྟིང་ན་ཏེ་ནེ་ཨ་རེསྚ་ཆ་གོས་ཟེར་རེ། ཏེ་ནེ་དང་ པར་ལི་མེན་ནི་བིལ་ཌིང་སོ་མ་ཨི་ནོ་གུ་རེ་ཤན་ཅོས་བཞག་ག་དང་28་མེ་བཞག་ག་ཏེ་ནེ་ཨི་ཟུག་ཨི་པྲོ་ཊེསྚ་ཚང་མ་ཏེ་བུ་མོ་ཨ་ཝང་ཆ་ཆ་ཞུ་བ་ན་ཉམ་པོ་ཨི་ཀ་ཁོ་ཨ་རེསྚ་ཅོ་ཅ་སི་ཁོང་ངི་ཌི་མཱནྜ་བོ་ཕུལ་ཕིལ་ཅོ་སང་ཨི་ཟུག་ང་ལ་ཅོ་ཅ་སྟ་བོ་རང་ལེ་ཏོ་མ་ཅོ་ཨ་ཨི་འོན་རང་ཨི་ཧ་གི་ཕི་ཡ་པྲོ་ཊེསྚ་ཅོ་ཁན་ཚང་མ་ཟུམ་སེ་ཁྱེར་རེ། ཏེ་ཚང་མ་ལ་རྡུང་རྒྱབ་བཏང་སེ་ཌི་ཊེན་ཅོ་སེ་བོ་རེ་ཁོང་ཡ་ཨ་གེན་སི་ཨུལ་ཊ་ཀེས་བཏང་སེ་ནོག་ལེ། རའི་ཊིང་མི་འདྲ་མི་འདྲ་ཁོང་མན་མར་ཛི་ཅོ་སེ་ཅི་ཅི་ཡ་ནོག་སན་བཏང་ཅ་སེ་བེ་ཐོ་རི་ན་ང་ཞེ་ཀ་མི་འོས་པ་ཆ་ཁན་བོ་ལ་FIR བཏང་ད་ཨིན་ཝེསི་ཊི་གེ་ཤན་ཤུ་རུ་ཅོས་ཨི་མི་ཟུམ་ཟེར་ཅས་བོ་ལ་སྣན་མ་ཁོང་ངི་ཁི་ལབ་ཀེས་བཏང་ཅས་བོ་མ་མི་འོས་པ་སོང་། ད་ཨི་ཙོགས་ཤིག་ཆ་ན་ང་ཏང་རྒྱབ་ཨི་ཙམ་བུ་མོ་ཨིན་ཌི་ཡའི་ཕི་ཡ་ལས་རྒྱལ་ལ་ཅོ་ཁན་ཨི་ཙོགས་རེས་ལར་རྒྱལ་ལ་བུ་མོ་རེ་ཀ་ཨི་ཙོགས་མི་འོས་པ་སོང་སེ་སྟིང་ནང་ཁོང་ངི་སཔ་པོརྚ་ཨིན་ན་མ་ཡོང་ཨ་ཨི་ཙོགས་ཨེག་ཤན་མ་ནེན་ན་ཨམ་བུ་མོ་ཞིག་ག་ཅི་མི་ཆ་ལེ། ཏུ་ཚང་མ་སང་ས་ཝལ་ཆེན་མོ་རག། ད་ཨམ་ཉལ་བ་ཅན་ནི་བུ་མོ་མ་ན་ཅང་མིང་མེད་ཁན་ནི་བུ་མོ་ཀ་ཅི་མི་ཆ། ང་ཏང་ཚང་མ་བསམ་པ་བཏང་དགོས་ཤ་ཟ་རུ་རི་ནོག་ཡ་ལེ། ཨིན་ན་པོ་ལི་ཊིགས་ཆ་མང་དགོས། སུ་ཞིག་ཨིན་ན་ང་ཞ་བུ་མོའི་ཕི་ཡ་སི་རི་པོ་ལི་ཊིགས་ཅིག་པེ་སྤེ་ར་བཏང་ཅེས་མིན་ན། སུ་བུ་མོ་ཞིག་ཡ་མི་འོས་པ་ཆ་ན་ཅའེ་ཀོང་རེ་སི་ཨིན་འགྲོ་ཅའེ་BJP ཨིན་འགྲོ་ཨེ་ཀིའུས་པོ་སུའི་ཨ་གེན་སི་ཨེ་ལི་གེ་ཤན་སུའི་ཨ་གེན་སི་ད་ཏོ་ཅའེ་ཀོང་རེ་སི་ཨིན་འགྲོ་ཅའེ་BJP ཨིན་འགྲོ་འདི་ཨ་གེན་སི་ཨེག་ཤན་ཆ་དགོས་ཟེར་ཆ་རག་ལེ། དེ་རིང་རྒྱབ་BJP ནང་མི་འདྲ་མི་འདྲ་བུ་མོའི་མན་ཏྲི་ཡོད་ཀྱག། ཅི་ཨ་ཡོང་ལ་སཔ་པོརྚ་ལ་མི་ཡོང་། ཨིན་ན་ཨིན་ཝེསི་ཊི་གེ་ཤན་ཆ་དགོས། ཧ་ང་ཏང་ཟེར་ཨིན་ཨིན་ན་གོ་མ་ཨིན་ཝེསི་ཊི་གེ་ཤན་ཅོས་སེ་ཊྲའིལ་འགྲུལ་ལེ་མེ་ནེ་ས་ཟ་བཏང་དགོས་མི་ཟེར་མ་ག་ཨེག་ཤན་བོ་ཤུ་རུ་ཆ་དགོས་པ་ལེ། ཏོ་མི་ཆེ་ཅས་པོ་ང་ཅ་མི་འོས་པ་ཚོར་རེ་ན། ཏེ་ནེ་ང་ཞ་ཨི་བུ་མོ་ཚང་མ་ཀོང་རེ་སི་བུ་མོ་ཚང་མ་ཊེ་རི་ཊོ་རི་ཡལ་ན་ཌིས་ཊྲིཀ་ལེ་ཝལ་ལི་བུ་མོ་ཚང་མ་ཏེ་ནེ་རེས་ལར་གུན་ནི་སཔ་པོརྚ་ཨིན་ན་ཆ་ཅེ་ར། ཏེ་ནེ་ཨི་མི་ཡ་མགྱོགས་པ་སང་མགྱོགས་པ་ཨ་རེསྚ་ཆ་དགོས། ཨིན་ཝེསི་ཊི་གེ་ཤན་མགྱོགས་པ་བེ་སེ་ཡང་པོག་སོ་ཨེཀྚ་ཨིན་ན་ཊའིམ་ལི་མིཊ་ཡོང་ང་ནོག། ཏེ་ང་སྔན་ལའང་ཞུས་པིན། ཅི་ཨིན་ཝེསི་ཊི་གེ་ཤན་ཀམ་པི་ལིཊ་ཅོ་ཅེས་ལའང་ཊའིམ་ལི་མིཊ་ཡོང་ང་ནོག། ཏེ་ནེ་ཨ་རེསྚ་ཅོ་ཅེས་ལའང་ཊའིམ་ལི་མིཊ་ཡོང་ང་ནོག། ཀོརྚ་ཨིན་ན་མ་ཚད་པའི་ཀོརྚ་ཨིན་ན་ཁྲིམས་ཁུངས་ཅིག་ན་ཆ་ན་ཏེ་ཊྲའིལ་བོ་ཧྲུལ་ཅེས་ཡང་ཊའིམ་སོད་ཡོང་ང་ནོག། ཨིན་ན་ཀམ་པི་ལིཊ་ཆ་དགོས་ཀ་ཟུག་གི་ཅོ་ཅེས་ཏེ་ཚང་མ་ཡོང་དགོས། ཏེ་སི་རི་ཡས་ནེས་པ་ཐ་ལྟ་སེ་ཀ་ནུན་ནང་བཞིན་མགྱོགས་པ་ན་མགྱོགས་པ་ཁོ་ཨ་རེསྚ་ཅོས་སེ་ཀར་ཝའི་ཧྲུལ་དགོས། ཨིན་ན་ཨི་ཟུག་ད་ང་ཞ་ཨབ་སུས་ཚོར་རེ་ནག། ཨི་གོ་མེན་ཊ་ཨིས་རང་ངི་མི་བ་ཅ་ཡི་ཅོ་ཅེས་ལ་ཨི་ཨིན་ཌི་ཡའི་ཨི་བུ་མོ་ཨི་ཟུམ་ཨི་ཙམ་རྒྱལ་ལ་ཨི་ཟུག་ཨི་ཀ་ལེབ་ཁན་ཚང་མའི་ཀ་མི་འོས་པ་ཆ་ན་ཨམ་བུ་མོའི་ཀ་ཅི་མི་ཆ། ཏེ་ཕི་ཡ་ང་ཞ་ཨི་ཟུག་པོ་ཨ་རེསྚ་མི་ཅོ་ཅེས་པོ་ལ་མ་བེབ་ཧྲན་ཏེ་ཅོ་ཅེས་རང་ཏེ་ནེ་ང་ཞ་རང་ཁོང་ངི་སཔ་པོརྚ་ཨི་ཀ་ཨིན་མང་པོ་མི་ཞུ་ཅོ་ལེ་མེ་ར་མི་མ་ལ་ས་རང་། है, आपको जैसे बताया गया है, ये जो प्रोटेस्टिंग रेसलर्स है जो कि 40 दिन से ऊपर हो गया, I think 42 डेज़ हो रहे हैं, to be precise, I don't know, 42 और 43। इतने दिन से ये लोग प्रोटेस्ट पे बैठे हुए हैं। वो इसलिए क्योंकि शुरुआत तो जनवरी में हुई थी, लेकिन जब इनको पहले एश्योरेंस दिया गया था कि कुछ कार्रवाई होगी और 3 महीने जब वेट किया और उन्हें पता चला कि कुछ इसमें कोई प्रोसेस में कोई इनके खिलाफ कोई मिस्टर बृजभूषण शरण सिंह के खिलाफ कोई कार्रवाई नहीं हो रही है, ये देखकर ये लोग वापस 23 मई से प्रोटेस्ट पे बैठी हुई थी जंतर मंतर में। अब हमारा यहाँ आज प्रेस कॉन्फ्रेंस में मिलने का एक मेन इशू वो हम मजबूर इससे फील करते हैं क्योंकि 28 तारीख, जो कि आप सबको मालूम है, 28 मई को जिस तरह से इन इंटरनेशनल रेसलर्स जो चैंपियंस हैं इनके साथ बर्ताव हुआ, उनको पुलिस ने घसीटा और उनको ज़बरदस्ती डिटेन किया गया और उन्हें एंटी नेशनल तक बुलाया गया और by the government, जबकि उनका जो प्रोटेस्ट करने का जो हक है वो उनसे छीना गया। वो पीसफुल प्रोटेस्ट था और उसी दिन पार्लियामेंट का, न्यू पार्लियामेंट का जो इनॉग्रेशन हो रहा था उसमें मोदी जी तो नारी सम्मान का बात भी कर रहे थे और उसी इनॉग्रेशन के बीच में जब नारी सम्मान की बात हो रही थी तब ये नारियाँ पुलिस के हाथों इल ट्रीट हो रहे थे, इनको मिसट्रीट किया जा रहा था और इन्हें डिटेन कर दिया जा रहा था, जो कि बहुत ही शर्मनाक चीज़ है। और हमारे देश में आप अगर एक पॉलिटिशियन है तो आप इतने पावरफुल हो जाते हैं कि कोई भी आम इंसान, जबकि ये मामूली नहीं है, ये तो इंटरनेशनल चैंपियन है, लेकिन कोई भी आम इंसान इनको हाथ नहीं लगा सकता है। तो ये सोचकर हमें थोड़ा सा परेशानी सी हो जाती है। Wrestling federation of India के जो प्रेसिडेंट हैं मिस्टर बृजभूषण जी, जिन्हें इतना प्रोटेक्शन मिल रहा है, जिनके खिलाफ गवर्नमेंट में किसी ने कुछ नहीं बोला गया, उनके खिलाफ दो एफआईआर दर्ज हुए हैं, एक अंडर पॉक्सो और दूसरा सात other women under various allegations, some at least 10 cases of molestations के हैं, including groping and, you know, touching, inappropriate touching and intimidation, stalking, इस टाइप के केसेस इन पे लगे हुए हैं, चार्जेस लगे हुए हैं। और despite the two FIRs, specially POCSO, जैसे ही पॉक्सो लगता है उनको इमीडिएट अरेस्ट होना चाहिए था, लेकिन इस मामले में कुछ नहीं किया गया है अभी तक। और इस मामले में प्राइम मिनिस्टर मोदी से लेकर मैडम स्मृति ईरानी जी हैं, मीनाक्षी लेखी जी हैं और स्पोर्ट्स मिनिस्टर हैं मिस्टर अनुराग ठाकुर, इनकी तरफ से कोई ऐसा कोई स्ट्रॉन्ग स्टेटमेंट नहीं आया, ना ही स्टेटमेंट तो क्या, कोई डायलॉग भी नहीं हुआ। इनसे जाके मिल के बात करके डायलॉग करने का एक प्रोसेस भी स्टार्ट करना चाहिए था गवर्नमेंट को, वो भी नहीं किया गया है। और इनफैक्ट बहुत ही इनसेंसिटिव बिहेवियर रहा है इन रेसलर्स के साथ, जो कि हमारे लिए gold medals, bronze, silver लेके आते हैं और यहाँ आके उनके साथ ऐसे इस टाइप का बर्ताव होता है, उनके साथ सेक्सुअल हैरेसमेंट होता है और वो प्रोटेस्ट नहीं कर पाती, इनको हक नहीं है इस टाइप का, ऐसा महसूस होता है कि जैसे कि इनके पास कोई हक ही नहीं है। तो उसके खिलाफ हम बहुत मायूस हो चुके हैं और हमें नहीं लगता कि अभी तक कुछ नहीं हुआ तो अब पता नहीं आगे क्या करने वाले हैं। लेकिन मोदी जी को ये भी याद रखना चाहिए कि इंटरनेशनल लेवल पे हमारा इमेज बहुत बुरी तरह से टार्निश हो चुका है। जो international Olympics association है, कमेटी है, and the United World Wrestling, they are बहुत क्लोजली वॉचिंग हमारा जो यहाँ पर डेवलपमेंट्स है। उन्होंने बोला भी है, बहुत क्लोजली वो लोग वॉच कर रहे हैं, देख रहे हैं। और एक one of the things that have come out of this is कि एशियन जो चैम्पियनशिप है वो that has been रीएलोकेटेड, वो अब न्यू दिल्ली में नहीं होने वाला है। एंड अगर UWW, which is United World Wrestling, अगर एक बैन इम्पोज करती है तो India neutral flag में, अपने फ्लैग के अंदर प्ले नहीं कर पाएगा। None of the Olympians will be able to play under the Indian flag, which means कि कल को ये मेडल लेके आते हैं तो मोदी जी इनके साथ फोटोग्राफ नहीं ले सकते हैं। One more thing I would like to point out here कि there is also act जिसका नाम है Prevention of Sexual Harassment Against Women at Workplace, POSH Act of 2013, जिसका एक्चुअली एम्बिट, जिसका जो प्रोविज़न है काफ़ी ब्रॉड होता है। एंड वो specially sports academy and sports establishment institutions के ऊपर काफ़ी लागू होता है। इसके प्रोविज़न्स को हल्का नहीं लेना चाहिए। In fact, one should follow this act very closely and उसको फॉलो अप करना चाहिए। इसी के apart from the other cases, मेरे ख्याल से sexual harassment at work places, खासकर स्पोर्ट्स एरिना में जो है उसके बारे में इसको बहुत क्लोजली फॉलो करना चाहिए, इसको परस्यू करना चाहिए। सेकंड, ये इसलिए बनाया गया है क्योंकि स्पोर्ट्स के फील्ड में दूसरे, ऐसा नहीं बोल सकते कि दूसरे फील्ड में नहीं होता है, लेकिन इस स्पोर्ट्स के फील्ड में पहले भी बहुत केसेस आ चुके हैं 2015 से भी। और year after year या तो कोई कोच होगा या कोई और होगा। अब in this case Mister Brijbhushan Singh ji हैं जो कि बहुत ही powerful, six times MP रह चुके हैं। इतने पावरफुल है कि इनके सपोर्ट में अयोध्या के संत लोग भी इनके फेवर में बोलते हैं, तो one can imagine. लेकिन कुछ इतना ही पावरफुल होगा कि जो कि मोदी जी और अमित शाह जी से भी ऊपर है। अगर हमारे देश में अभी बीजेपी में सबसे पावरफुल तो मोदी जी है और उनके बाद अमित शाह जी है और इनसे ऊपर तो हमें नहीं लगा अभी तक। तो अब लगता है कि ये भी इतने वेट, इनका इतना वेट है कि गवर्नमेंट इनके खिलाफ कुछ ना कार्रवाई कर सकती है, ना कुछ कर पा रही है। तो but one good thing is हम लोग बहुत अप्रिशिएट करते हैं खाप पंचायत और फार्मर्स के जो लीडर्स हैं, Mister Naresh Tikait and the World Cup champions of 1983, the Olympians, Mister Neeraj, Olympian gold medalist, हाँ, Mister Neeraj Chopra and Abhinav Bindra ji, जिन्होंने इनके लिए सपोर्ट दिया है। हम कांग्रेस पार्टी भी इनके साथ सपोर्ट में खड़ी है, उनके साथ सॉलिडारिटी में खड़ी है। हम ये कहना चाहेंगे कि चाहे कुछ भी हो, किसी का भी डिग्निटी, किसी भी इंडिविजुअल का हो, किसी का भी dignity by a man in authority, उसके डिग्निटी को हाथ नहीं लगा सकते, उसके सेल्फ रिस्पेक्ट को, उसकी मॉडेस्टी को आउटरीच नहीं कर सकते किसी भी लड़की के, और इवन अदरवाइज किसी इंडिविजुअल के लिए भी। जस्ट because अगर आप position of power में हैं, इसका मतलब ये नहीं है कि आप दूसरों को दबाएंगे। तो जैसे आंगमो जी ने बोला कि अगर इन world wrestlers, Olympians, जो मेडल ओनर्स हैं, जो हमारे pride of the nation है, इनके साथ अगर हो सकता है तो आम आदमी के साथ क्या नहीं हो सकता है? तो हर कोई किसी गवर्नमेंट के पास नहीं जा सकता, हर कोई धरने पे बैठ नहीं सकता है। तो there has to be a strict rule, strict no tolerance policy towards sexual harassment at workplace. Thank you.